ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ ዮም 13 ማዮ ሰነት 2022 ጅምዐት ቱ። ከናይ ዮም ክርን ሰእዮብ ግናምበት አክባር እግል ክዳጉልኩም። ሰልፍ አርእስ አክባር። እትለን ቅሩብ ሳምኖታት ፋዬሕ ሐርብ እግል ልትአንበት ክም ቀድር ልትሀደግ ሀላ። ኤረትርያ ዜማት ሑር ሰሓፈት ለሀላ ለአከይ ጽብጠት እንዴ ኢትበድል፣ ምስል ለደንጎበ ለህለ ድወል ርትብት ህሌት። ብርጣንያ ለሰልፍ በልሶም ጤልበት ልጁእ እግል ተአስእል ተ። ለአቤ ርእስ አክባር ሳምዕ ጸንሐኩም፣ ተፋሲሉ ልተላሌ እግልኩም። እትለን ቅሩብ ሳምኖታት ፋዬሕ ሐርብ እግል ልትአንበት ክም ቀድር ለልርአ ሻይር ክም ሀለ፣ ዔማታት ኤሪሳት ምን ዳክል ኤረትርያ ሐበረው። እብ ጀህት ቅዋት ድፋዕ ኤረትርያ፣ ኩሉ እግል ሐርብ ለልትጠለብ መዳሊት ታምም ክም ሀለ እንዴ ሐበረው ለዔማታት፣ ሕኩመት ፌደራል ኢትዮጵያ ወቅዋት አቃሊም አምሐረ ወዐፈርመ፣ እብ ጀህቶም፣ ምኖም ለልትጠለብ መዳሊት ሙሃም ክም ህለው ለትረከበት ሐብሬ ተአፍህም። እብ ጀህት ራመ ወባድመ እተ ሐልፋየ ሰነበት ለገብአ ሐርብ፣ ቅዋት ትግራይ ክም አንበተዉ እንዴ አከደው ለዔማታት፣ ቅዋት ትግራይ ምን አርበዕ እንክር ህጁም ዋሴዕ እግል ልምጽኡ ክም ቀድር ልትሀደግ ሀላ። እት ትግራይ ፍሩድ ለሀላ መነዕ ኢርሃኒ ወአብጠሮት ዐዳወት እንሳንየትመ ለገብአ ልግበእ ሕሉል ኢትረከበ ምነ ትብል ለዐለት ሕኩመት አቅሊም ትግራይ፣ እለ ዛሂረት ሐቆ ኢተሐሰነት፣ ብዕድ ሕርያን እግል ንንሰእ እግል ንትቀሰብ ቱ እንዴ ትብል እት ተሐዝር ጸንሐት ተ። ሐሽም ሸዕብየት ወኩሎም ለቅዋል ቅዋት ትግራይ እት ሐርብ ለልሸመሞ ቶብይን፣ ተሕዚራት ቅዋት ትግራይ እት ፍዕል እግል ልተርጅሞ ልታከው ክም ዐለው እንዴ ሐበረው ለዔማታት፣ ቅዋት ትግራይ አስክ ኤረትርያ ህጁም እግል ለአንብት ልታከው ለዐለው ኩሎም ጀሃት፣ አስክ ትግራይ ለአተጀሀ ሐምላት ዐስከርየት እግል ለአንብቶ ምራዶም ታምም እሎም ክም ሀለ ለዔማታት ወደሐው። መክተብ ስያሰት ሐሽም ሸዕብየት እተ ሐልፈ ወርሕ ማርስ፣ አስክ ከዋድሩ ለነሽረየ ወሲቀት ዳክልየት፣ እት ኢትዮጵያ ሐዲስ ሐርብ እግል ለትአንበት እሹር ክም ዐለ ለልትፈቀድ ቱ። ፈረንሳ ለመርከዞም ሰሐፊይን በለ ሕዱድ ሰነት 2022 ተቅሪሮም፣ ለእብ ሸዕብየት ትትሐከም ለህሌት ኤረትርያ ዜማ፣ እት ሑድ ሰሓፈት ለገብአ ልግበእ ተቅይር እንዴ ኢተርኤ፣ እበ እኪተ ተአተላሌ ክም ህሌት፣ ወምስለ ደንጎበ ለህለየ ድወል ክም ትረተበት ሕቡራም ህለው። እት ሰነት 2021፣ ምነ 180 ደውለት እት ደንጎበ እት ደረጀት 180 ግራ ወለ ሐቴ ደውለት ለአለበ ርትብት ለዐለት ኤረትርያ፣ ዮም ዓመት ሽማል ኮርያ እንዴ ሐልፈት፣ እት ደረጀት 179 ርትብት ክም ህሌት ተአመረ። ናይ ሰነት ተቅሪር ሰሐፊይን በለ ሕዱድ እግል ኤረትርያ ሃይበ ለህለ ደረጀት፣ ለእግል ኤረትርያ ሓክም ለህለ ሐሽም እት ሑር ሰሓፈት ወደመሮት ብንየት ተሕትየት ሑር ሰሓፈት አክል ከድም ክም ሀለ ለረአየ ቱ። ሐሽም ሸዕብየት ዐስሮታት ሰሐፊይን እምበል ለገብአት ትግበእ ሸክወት ወመሓከማት እግል ዝያድ 20 ሰነት እንዴ ሰጅነዮም ለዐዝቦም ክም ሀላ፣ እሊ ህዬ እት ሑር ሰሓፈት ለህሌት እሉ አከይ ጽብጠት ለልአክድ ክምቱ፣ ከረ አምነስቲ ኢንተርናሽናል፣ እድንያይት ሕፍዘት ሕቁቅ ልእንሳን፣ ሰሐፊይን በለ ሕዱድ፣ ልጅነት ደሐን ሰሐፊይን ወብዕዳም መሓብር ዐለም፣ ክል ሰነት እተ ነሹር ተቅሪር ሸዕብየት፣ ምስለ እት ደመሮት ሑር ሰሓፈት ለሸቁ አንዝመት ዐለም እንዴ ሰመወ ጸንሐም ቶም። እብ መናሰበት ናይላት ዮም 3 ማዮ እንዴ ትዘከረት ለወዐለት እድንያይት አምዕል ሑር ሰሓፈት፣ ብዝሓም መትጻገት ሕቁቅ ልእንሳን እብ ፍንቲት እግል ሑር ሰሓፈት ወሕቁቅ ሰሐፊይን ለልትጻገገ መሓብር ሐሽም ሸዕብየት፣ ሳጅኖም ለሀለ ሰሐፊይን እግል ልትጠለቆ ወማንዐ ለሀለ ሑር ሰሓፈት እግል ልስማሕ ረሳይል ልልእኮ ክም አስመነው ልትአመር። ብርጣንያ ለስክ ርዋንዳ ለተቀብል አወለይት መጅሙዐት እንዴ ቴለት፣ ንዝምቶም ለህሌት ጤልበት ልጁእ ምን ብርጣንያ ስክ ርዋንዳ እግል ለአቅብሎ ለከስስ እትለ ሳምን ረስሚ እግል ተሐብሮም ክምተ፣ ወዚረት ዳክልየት ብርጣንያ ሸርሐት። ብርጣንያ ምስል ርዋንዳ ሐዳስ እትፋቅየት ሐቆለ ፈርነመት፣ ገበይ አቅበሎቶም ናይለ ጤልበት ልጁእ ለትከስስ ወሲቀት እዱሊት ክም ህሌት እንዴ አሸረት ለወዚረት፣ ለሰልፍ እስክ ርዋንዳ እግል ለአቅብሎ ሕሱባም ለህለው ጤልበት ልጁእ ረስሚ እግል ለአቅብሎ ክምቶም አፍሀመት። ዐመልየት አቅበሎት ፈዓል እግል ትግበእ አውርሐት ክም ነስእ እንዴ ሐበረ፣ ቅስም ዳክልየት ብርጣንያ፣ ለዐመልየት እግል ትትአኸር አው እግል ትብጠር እብ መትጻገት እግል ላጅኢን ላተን መአሰሳት ሸክዋት ቀርብ ክም ሀላ ላኪን ኢሰትረት። ሕኩመት ብርጣንያ እሊ ክብድት መቃወመት ዐለም ሳድፉ ለህሌት በርናምጅ እግል ትሽጠቡ ክም ኢኮን፣ እግለ ጤልበት ልጁእ ምን ብርጣንያ እስክ ርዋንዳ ለለአበጽሐ ክጡጥ ጠየራን ዱሉይ ክም ሀላ ሸርሐት። እለ ሐዳስ እትፋቅየት አሳስ እንዴ ወዴት፣ ለትደቀበ ቀዋኒን ልጁእ እፍግርት ለህሌት ሕኩመት ርኢስ ውዘራእ ቦሪስ ጆንሰን፣ ሰልፍ ለዲብ እለ ሰነት እስክ ብርጣንያ እብ ከናል እንግሊዝ ለአተው ጤልበት ልጁእ እቶም ርክዝት ክም ህሌት ልትአመር። ሕኩመት ብርጣንያ እሊ አዜ እምብትቱ ለህሌት ሐዲስ በርናምጅ ተአንቀሶት ብዝሐ ላጅኢን ዐባይ ተረት ክምቡ ተአምን። እግለ ቅድየት ምን ቅሩብ ለታብዐ መትጻገት ሕቁቅ ላጅኢን ላተን መአሰሳት ላኪን፣ ብርጣንያ ጻብጠቱ ለህሌት በሰር ብዝሐ ላጅኢን ለላውሕድ ክም ኢመስል ሐብራ። እላ ለሰላፋት ወርሕ አብሪል ለትበጽሐት እትፋቅየት ምን ተዕለነት፣ እብ ከናል እንግሊዝ ለልአቱ ላጅኢን እግል 20 አምዕል ምንመ አትካረመው፣ ምን ዮም 1 ማዮ እንዴ አንበተው፣ ዐስሮታት ላጅኢን እንዴ ልትዐደው ክም ትረከበው፣ ወእብ ውሕዳት ቅዋት በሐር ብርጣንያ ልትጸበጦ ክም ህለው ልትአመር። ለእትፋቅየት ለትፈረመት እተ ሳምን፣ ጀሪደት ዘ ጋርድያን ምስላ እት አግዳም ግንት ብርጣንያ ለትጸበጠው ጤልበት ልጁእ መቃበለት ዋድየት ክም ዐለት፣ ለላጅኢን በደል ርዋንዳ ለአቀብሎ ሞት ክም ተሐይሶም ሻርሐም ዐለው። እለ ሐዳስ እትፋቅየት ብርጣንያ ወርዋንዳ እብ ፍንቲት፣ እግል ኤረትርይን ወግዋሬ ድወል ላተን ምነን ለልሀርበው እት መሻክል ለትከሬ ተ። ሕኩመት ብርጣንያ፣ ምስል ለተሐልፈት ሰነት ለቀደመቱ ተቅሪር፣ እብ ቅድየት ኪደት ሕቁቅ ልእንሳን ለትሸክየ ርዋንዳ ክእነ ትመስል እትፋቅየት ፈረሞተ፣ እብ ስሜት ሕቁቅ ልእንሳን ታጅር ክም ህሌት ለልሐብር ቱ እት ልብሎ፣ ብዝሓም ጀሃት እንዴ ለአትዐግቦ ጸንሐም ቶም። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና ዮም ክልኦት ምድር እንዴ ጸበጥና ማጽአምኩም ህሌና። ሰልፍ፣ ሐዳስ ንጋረት ሐርብ እት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ መውድዕና፣ መለሀይነ ዓድል ሳሌሕ ምስል እስታዝ ዐብደልፈታሕ አልፈኪህ ወድ አልኸሊፈ ለወደየ መቃበለት አወላይ ክፋል። መታብዐትኩም ወመሻረከትኩም ዲብ እንሴ፣ እብ ዘዐት ሰእዮብ እግል ነአንብት። ሐዳስ ንጋረት ሐርብ። ለእብ ሐሽም ሸዕብየት ትትሐከም ለህሌት ኤረትርያ፣ አምበል ሐርብ ሐቴ ዮም ሰኔት ስምዕት እተ ኢኮን። እሊ አዜ ቀሬሕ ለሀለ ሐርብ ላኪን፣ ክመ ተሐልፈ ክልኤ ሰነት ዲብ ኢትዮጵያ ለገብአ ወኢትዮጵይን ወኤረትርይን ሕበር ለአፈነው እቱ፣ ዲብ ኢትዮጵያ ሌጠ እግል ልብጠር ቱ፣ መአሰስ ዳክል ኤረትርያ እግል ለአስሐብብ፣ አምበል ለሐርብ ለአሳውሮ ለህለው ጀሃት ለደለ አለቡ። መብዝሕነ እሊ አዜ ለገብእ ሐርብ ክመ ቀዳም ለፍንጌ ሐሽም ሸዕብየት፣ ሕኩመት ፌደራልየት ኢትዮጵያ፣ ሚሊሽያት ዐፈር ወአምሐራ እበ ሐቴ እንክር፣ ወያነ ትግራይ እበ ካልእ ገብእ ለዐላ መስለነ። እሊ ናይ አዜ ሐርብ ላኪን፣ ክመ መሐልሊን ልቡላ ለህለው፣ ምነ ናይ በዲር ለአክተልፍ ገብእ። ሩስያ እት ዩክሬን ሐርብ ዶል ዐለነት፣ ወድወል ዐለም እት ጀልሳት ምጅልስ ቅራን ኩሉ ድድ ሐርብ ሩስያ ዶል ሰወታ አው ሰረን ድወል ምን ተስዊት ምን ጀመለየ፣ ለእብ ሐሽም ሸዕብየት ሌጠ ትትሐከም ለህሌት ኤረትርያ፣ ምን ድወል አፍሪቅያ በነ ዎሮት ረአሰ ወራር ሩስያ አየደት። እብሊ ሌጠ ኢበጥረት። ፍንጌ ውቁላም መስኡሊን ሩስያ ወልኡክ እስያስ ዝያራት ወእትፋቅያት ገብአ። ሩስያ እት ረአስ ዩክሬን ሐርብ ምን ተዕልን እብ ስሁለት ለትፈግር ምኑ ኢትመስል። ሐርብ ሩስያ ወዩክሬን፣ ሐርብ ተወሴዕ ድቁባት ድወል እት ዐለም ለለርኤ ክምቱ ብዝሓም መሐልሊን ሸርሖ። ሐሽም ሸዕብየት ምስል ሩስያ ዶል በጥር፣ ውጉር ሩስያ እላ ዲመ ክም ባብ ዐለም ለትትአመር መንጠቀት ወፍንቲት በሐር አልአሕመር፣ እግል ሩስያ ዶል መነሐ፣ ድወል ቀርብ ህዬ እግል ልጀመላቱ፣ ምድድ ተወሴዕ ሩስያ እትለ መንጠቀት እግል ልጠራቱ። እሊመ ብዙሕ ተሕሊላት ለለትሐዝዩ ኢኮን። ምን ዳክል ኤረትርያ ክመ ልሰመዕ ለሀላ አክባር ሩስያ፣ ዲብ ሚናት ባጽዕ ወዐሰብ ወዲብ አፍዐበት መዐስከር ሻባይ መንደር ቀዋዒድ ወዴ ህሌት ልትበህል ሀላ። እሊ ህዬ፣ ፍገሪት ናይላ ፍንጌ ሐሽም ሸዕብየት ወሩስይን ልትርኤ ለዐላ ሐዲስ ዕላቃት እት ገብእ፣ ሸዕብየት ክእነ መስል ዕላቃት ምስል ሩስያ እግል ተአስስ፣ ድወል ቀርብ ህዬ ሳምሐ ዐላ። ለቀደም ክልኤ ሰነት አንበታ ወጥሉል ይቡስ ምስል ለአቅርሐዩ ሐርብ ዐተት ኢትዮጵያ፣ እትሎም ለሐልፈው አውርሐት ድጉል እንደ ዐላ፣ አዜ ምን ሐዲስ ቀሬሕ ሀላ። እለ ሐሽም ሸዕብየት እግል ወያኔ ምን ገጽ አርድ እግል ተአብዴ እቱ ለትተምኔ ሐርብ ዐተት ኢትዮጵያ ረስሚ እግል ትሻርክ እቱ ክምተ አኪድ ቱ። ክልኦት ለሰብ አከር ኤረትርያ፣ ሕኩመት ፌደራልየት ኢትዮጵያ፣ ሚሊሽያት አምሐረ ወዐፈር እበ ኦሮ እንክር፣ ወእበ ካልእ እንክር ጀብሀት ተሕሪር ወያኔ ትግራይ እተ ሐርብ እግል ልሻርኮ መዳሊቶም ክም አትመመው ለአደፋርሶ ህለው። እተ ሐልፈት ሰነብት ፍንጌ ሸዕብየት ወወያኔ እብ እንክር ራመ ዐዲ ኻላ ወእብ እንክር ባድሜ ሐርብ ጋብእ ምንመ ዐላ፣ ክልኢቶም ሸዕብየት ወወያኔ አዚም ሓርያም ህለው። ዎሮት ስሜቱ እግል ልስሜ ለኢሐዛ ውቁል ቃእድ ዐስከርየት ወያኔ ላኪን፣ ሸዕብየት እብ እንክር ራመ እብ አስለሐት ሰቂለት ለክፈት ዲብነ ወሕነ ረድ ፍዕል ኢሀብነ ብህል ሀላ። ርኢስ ሕኩመት አቅሊም ትግራይ ዶክቶር ደብረጼንመ፣ ሸዕብየት እግል ትውረረነ ተሐዜ ህሌት እንዴ ቤለ፣ ቀደም ፈትረት እት መነዘመት ምጅልስ ቅራን ሸክወት ቅዱም ዐለ። ሕኩመት ፌደራልየት ኢትዮጵያ አስክላ ክርዱን ለሀላ ሸዐብ ትግራይ እቃሰት እግል ትብጻሕ በነ ዐዳወት እንሳንየት ጥርት ዐለት። እለ አብጠሮት ዐዳወት እንሳንየት ላኪን ምን እንክር ቅዋት ትግራይ ከብቴ ራክበት ለዐለት ኢትመስል። መአሰሳት እቃሰት ሙጅተመዕ ዐለም ለሕኩመት ፌደራልየት ኢትዮጵያ ለነስአተ በዳሪት እነ ትነፋያ፣ አስክ ሸዐብ ትግራይ እቃሰት እግል ለአብጽሐ አንበተየ። እግልሚቱ ላኪን ቅዋት ትግራይ ለለቅመት ዔሸት ሐያት ልታክል ሀላ ሸዐቡ እቃሰት እግል ትብጸሕ በክት ሊሀበ? ወእግልሚ ለምን ሕኩመት ፌደራልየት ኢትዮጵያ ለትቀደመ እቱ ሽሩጣት እንደ አትመመ፣ ምን አርድ አምሐረ ወዐፈር ለኢፈግረ ወብዕድ አስእለት እንደ አዘምነ ምኑ፣ እሊ አዜ ነጋጊሩ ልትዘበጥ ለሀለ ሐርብ ክመ እት ብዲሩ፣ ፍንጌ ወያኔ ትግራይ እበ ኦሮ እንክር ወእበ ካልእ ኤረትርያ፣ ሕኩመት ፌደራልየት ኢትዮጵያ፣ ሚሊሽያት አምሐረ ወዐፈር እግል ልግበእ ቱ፣ ሚ እብ ሰበት ተሀውር ሸዕብየት ወመዋቅፍ ምስል ሩስያ እት ወራር ዩክሬን፣ ድወል ቀርብ እግል ልትሓበረ ቱቱ ወቅት ለፈርዱ ቴለል ቱ። ሸዕብ ኤረትርያ ላኪን አዜመ፣ ፍንጌ ሐርብ አድሕድ አቶብያ ወተሀውር ሐሽም ሸዕብየት እተ ቅያሱ ለኢደለ ሐርብ እግል ልፍኔ ቱ። ሓይሳም መተንስየት ክርን ሰእዮብ። ሐዳስ ንጋረት ሐርብ እት ሐንቴለ ትብል አርእስ ለአዳሌት ዘዐት ሰእዮብ ተ ለሰመ ጸንሐኩም ወዲብላ ታመት ህሌት። ኢልትወጸዕ፣ ኢልትወጸዕ፣ ኢልትወጸዕ እብ ቀላል ክቢድ፣ ክቢድ፣ ወሐየት ፍሩር ወድጌ። ኢልትወጸዕ፣ ኢልትወጸዕ፣ ኢልትወጸዕ እብ ቀላል ከቢድ፣ ከቢድ፣ ወሐየት ፍሩር ወድጌ። በዲር መዕየታት ሰውረት እብ ዐውቴ ልትሰርጌ፣ መራር ልክል ጣውር እማነት ጥዑም ወይተጌ፣ አዜመ ገለብ ገባ ወሕጌ። በዲር መዕየታት ሰውረት እብ ዐውቴ ልትሰርጌ፣ መራር ልክል ጣውር እማነት ጥዑም ወይተጌ፣ አዜመ ገለብ ገባ ወሕጌ። ሜልካይ ምስጢር ለከብድኩም በሐር፣ ስኒን ጣይብ ይትሀከብ ምን ንዳል፣ ዶል አማከይ ዘማተ ወቅታል፣ ውከት ከብድኩም ሕዋየት ምፋር፣ ዶል አሰቦይ ወሐላል መትወቃል፣ አብክር ሐይብ ምንዳር፣ ጸጋይ አማን፣ ጆት ሐይብ ወዕጋል፣ መጻግዎ ወራር፣ አፍሩስ ማስኮ አግማል። ኢልትወጸዕ፣ ኢልትወጸዕ፣ ኢልትወጸዕ እብ ቀላል ከቢድ፣ ከቢድ፣ ሐየት ብሩር ወድጌ። ኢልትወጸዕ፣ ኢልትወጸዕ፣ ኢልትወጸዕ እብ ቀላል ከቢድ፣ ከቢድ፣ ሐየት ብሩር ወድጌ። በዲር መዕየታት ሰውረት እብ ዐውቴ ልትሰርጌ፣ መራር ልክል ጣውር እማነት ተጌ፣ አዜመ ገለብ ገባ ወሕጌ። በዲር መዕየታት ሰውረት እብ ዐውቴ ልትሰርጌ፣ መራር ልክል ጣውር እማነት ተጌ፣ አዜመ ገለብ ገባ ወሕጌ። ገለት ካሪ ወሳምት ዶል ውዳይ፣ አማነት ሽሂድ ጻውርቱ ከም ዐዳይ። አትሐይኖ በርሀት ዕጽላም። ናይ ሕማም በርሀት ዕጽላም። እንታ ትትዋልዮ ሕሳል ሰላም። ታቱ ሕሳል ለመትሐይኖ በርሀት ዕጽላም። ናይ ሕማም፣ ናይ ሕማም። ታቱ ትዋልዮ ሕሳል ሰላም። ታቱ ሕሳል ለመትሐይኖ በርሀት ዕጽላም። ናይ ሕማም፣ ናይ ሕማም። ታቱ ትዋልዮ ሕሳል ሰላም። ታቱ ሕሳል ለመትሐይኖ በርሀት ዕጽላም። ናይ ሕማም፣ ናይ ሕማም። እንታ ትዋልዮ ሕሳል ሰላም። እንታ ትዕዛል ለመትሐይኖ በርሀት ዕጽላም። ናይ ሕማም፣ ናይ ሕማም። እንታ ትዋልዮ ሕሳል ሰላም። እንታ ትዕዛል ለመትሐይኖ በርሀት ዕጽላም። ናይ ሕማም፣ ናይ ሕማም። እንታ ትዋልዮ ሕሳል ሰላም። السلام عليكم ورحمة الله وبركاته. مرحبا بكم حيث ما تنسيتنا، وكل عام وأنتم بخير. ዮምመ ክመ ቀዳምነ ጠብዐን እብ ጋሻይ ማጽአምኩም ህሌነ። ጋሻይ ጀዲድ ወመውዱዕ ጀዲድ አው መውዱዕ ካስ እቡ ዲቡ እግል ንህደግ ቱ። ጠብዐን ሰልፍ ጋሻይነ እግል ነትአምረኩም፣ ጋሻይነ አልሙናድል ወካትብ ዐብዱልፈታሕ አልፈኪ አሕመድ ወድ አልከሊፈ፣ ዲብ እብ ክሱስ አክር ክታቡ ለጠብዐዩ፣ ቅሰት ሐያት ሼክ መሐመድ መራነት ከፎ ክምሰል ዐላ ወዲበ ክታብ ለገብአ ለትከተበ ወለትሀደገ ዲቡ እግል ንናቅሽ ቱ። ጠብዐን ሼክ መሐመድ መራነት ለኢለአምር ዲብ ኤሪትርያ ዓመተን ይህላን ወካሰተን መዲነት ከረን፣ መዲነቱ፣ መዲነት ለምኒሃ አክተጠፈው። ሼክ መሐመድ መራነት አወል ሙክተጠፍ ዲብ ኤሪትርያ፣ አው ከማን አወል ሙዕተቀል ልትበህል ዲብ ኤሪትርያ ቱ፣ ምን መዲነት ከረን እስትቅላል፣ አወል ማ እስትቅላል ኤሪትርያ ሽቡብ ለቤለወ ጀብሀት ሸዕብየት ዲብ ምዱን ኤሪትርያ፣ ሸህሬን፣ ሐቆ ሸህሬን፣ ያኒ፣ ምነ አምዕል እስትቅላል፣ ዲብ ቤት ላሊ ምድር እብ ጅኑድ እንደ መጸው፣ ምን ከብድ ውላዱ ወምን ከብድ ዕያሉ፣ ሰነት 91፣ ሸህር 7፣ ለአክተጠፈዉ ቱ ነሰኡ፣ አስክ አዜ ምክራዩ ቅዊት ህሌት ክምስል ኩሎም መዋጥኒን ናይ ኤሪትርያ ምን አብያቶም ለአክተጠፈዎም። ጠብዐን ሼክ መሐመድ መራኖት ለትፈንተ ጠብዐን ክመ ቤልናሀ አወል ሙክተጠፍ ቱ። አወል ሙክተጠፍ ቱ ወአስክ አዜ ለኢአቅበላት። እብ ክሱስ ሼክነ መሐመድ መራነት፣ ካትብነ አልኡስታዝ ዐብዱልፈታሕ ክታብ ከትበ ወዮም ዲቡ እግል ንህደግ ቱ። እሰልፍ ሼክ ሙናድል ወካትብ ዐብዱልፈታሕ ፍርሰት እግል ሀቦቱ እብ ነፍሱ እግል ለተአምረና። ፈትፈደል ኡስታዝነ። ሽክረን ራድዮ ሰእዮብ ወሐው ወሰኒ ሳልሕ፣ ዓድል ሳልሕ፣ እለ ፍርሰት ለሀብኩኒ አናመ እግል ሐምድ እፈቴ ወሐምድ እንሻአላህ እግል ረቢ ቱ። ካልኣይት፣ መን እንታ ለልብል ሱኣል እግሉ፣ አና ዐብዱልፈታሕ ፈኪ አሕመድ አልከሊፈ ዐብደለ እትበህል። ዲብ መንጠቀት ፋነ ዲበ ትወለድኮ፣ ምን ሐጋት 4 ኪሎ ሜትር እትጃህ ናይ ገርብ፣ ወምን ከረን ተቅሪበን 28 ኪሎ ሜትር ለትገብእ ሪም ለብእተ ዐድ ተ ፋነ። መንጠቀት እምርተ፣ መንጠቀት እሊ ተ፣ ማሻአላህ፣ ያኒ ኩሉ ሸዕብ ኤሪትርያ ነብር ዲበ አካን ተ። ናም። ወሐቆ ወሐቆሁ ቁርአን ዲበ ቀርአ፣ እተ ፋነ ግብአ ጨጥ ዐደ ልቡለ ዲበ፣ እገይስ ወቀብል ከረን እገይስ ወቀብል ዲቡ ንኡሽ እንደ ህሌኮ፣ ዲቡ ቁርአን ቀረእኮ ምስል ሰይድና ሓጅ ወድ ሙሰ እንዱን ልቡሉ። ወምኑ ከረን አቴኮ፣ እለ መሻይኽ ከረን ዲበ ኩሉ፣ ምን ሼክ እብራሂም ወድ መዐልም ወሰይድና ሐመድ ሳልሕ ወድ ሓጅ ሓምድ አቡ ዶክቶር ጀላል ወምስል ኩሎም ገድም ጀረብኮ። ወሰይድና ብላል ለአወል፣ ምነ ገዳይም ኸልወት ቁርአን ለዐለት እግሉ ሰይድነ ብላል ወአዳም ብዙሕ ዲብ ከረን ለአቅረአ ምስሉመ ቀረእኮ። ሐቆ መድረሰት ኢትዮጵያ አተውኒ ወአርበዕ ፈስል ደረስኮ፣ ሓምሳይ ፈስል ዲብ እንዴ ህሌኮ ዲብ ሰርሰር ሐደግኩ ከመዕሀድ ዲን ልእስላሚ ናይ ከረን አቴኮ ወዲቡ የን ሰለስ ሰነት ደረስኮ ወምነ ለዐድ ክም ጀግለበት አነ ሶዳን ለጀኮ ዲብ መዲነት ገዳርፍ ነብር ዐልኮ፣ ሙልተዝም ናይ ጀብሀት ተሕሪር ዐልኮ፣ ዲብ መሕበር ናይ ጠለበት አው መሕበር ናይ ተማሃሮ፣ ወክልኤ ሰነት ዲብ ጀብሀት ከደምኮ፣ ክድመ ወጠንየ፣ ክድመት ወጠን ሀብኮ፣ ወዲበ ሙተርጅም አሽቃውኒ ምን ትግርኛ ዲብ ዐረቢ፣ ክቱብ ናይሽ ናይሽ ዐለት ነብረ ዐቤት ልቡለ እግል አጀኒት ሰነ ኡለ ወታንየ ወታልተ ወራብዐ ወካምሰ ወገድም፣ ያኒ በቁድረቼ ክልኦት ክታብ አትመምና ወቀደምዬ ዎሮ ዐለ በርዱ ዎሮ አትመመ፣ ከደ አሜሪከ ሀለ። ወሐቆ ጀብሀት ጀዛይር ነድአተኒ፣ ጀዛይር ዲብ ነበርኮ፣ እግል እድረስ ክልኤ ሰነት፣ ቃኑን አብተዴኮ ይአትመምኩ፣ ሆለንዳ አቴኮ፣ ወምን ሆለንዳ ለብሪጣንየ ህሌኮ፣ አብ አርበዕ ጅነ አነ ወበዐል ዕያል አነ ወልሐምዱልላህ። ረበና የሕፈዝም እንሻአላህ ወረቢ ዓፍየት ለህበካ። ሹክረን ኡስታዝና ዐብደልፈታሕ ወድ አልኸሊፈ፣ እግለ ሸርሕ አው ከማን ታሪክ ሐያትከ በሲጥ ሃይብነ ሌከ። ኡስታዝ ዐብደልፈታሕ፣ ጠብዓን ክታብ ከተብከ፣ እሊ ምስልዬ ህለ ለክታብ፣ ወቱ عنوان مرانة الشيخ القائد، قصة كفاح وسجون واختطاف ናይ ሼክ መሐመድ መራነት ምን ብዳየቱ እንደ አስተብዴከ እስክ አክር እክትጣፉ ወምኑ ካን አሽያእ ብዙሕ ዲቡ አቴከ፣ ታሪክ ናይ ንዳል ናይ ኤረትርያ ዲብ ዳክል መዲነት ከረን ከፎ ክምሰል ዐለ፣ ዓመተን ዲብ ኤረትርያ፣ ደውለት ኤረትርያ፣ ዲብ ኤረትርያ ዓመተን ወዲብ ዳክል መዲነት ከረን። ፈእስከ አወል ሓጀት ዓመተን እስኪ እበ ነሻጥ ለወቅት ለህይ ለዐለ ፈትረት ስቲናት ወሰብዒናት ለዐለ ዲብ ዳክል መዲነት ከረን፣ ዲቡ እስኪ ከልፍየት ሀበና፣ ወለአብጣል ናዩ ለወቅት ለሃ መን እግል ትፍቀድ እግልነ ትቀድር፣ ዲብ ታሪክ እግል ልትዘከሮ ለወጅብ፣ እስከ አወል ሓጀት እብለን አስተብደ ወሓሪት ህዬ ዲብ ሙባሸረተን ዲብ ሼክ መሐመድ መራነት እቱ ግን እተ ዲበ ቀዳየ ናዩ። ትፈደል። ሽኩር ወሐምደ እግልከ ኡስታዝ ሳልሕ፣ ዓድል ሳልሕ። ሐቂቀተን እሊ ሱኣል እሊ ሌከ ሱኣል ዐቢ ቱ ወሰኒ ዋሴዕ ቱ። እዘ መሰለን ንዳል ናይ ከረን ዲብ ከብድ ኤሪትርያ መዕናህ እሊ ለእት ስቲናት ለዐለ እቡ ኢኮን ለአብተዴ። ከረን ንዳል እግል ኤሪትርያ ምን 1800 ምን ዘመን ሞዝንገር አብተደ። ምን አምሐረ እንደ ሸኩ፣ ምን ተጋሩ እንደ ሸኩ፣ ረሳይል እንደ ከትቡ እግል ቀናስል ናይ ኤሮባ ርድኡነ እንደ ልብሎ ሰበብ ገብአው። እግል አልክዴዊ ሞዝንገር እግል ልንደእ ዲቦም፣ ወሞዝንገር መዕናሀ ምን ህጁማት ናይ አምሐረ ወምን ህጁማት ናይ ተጋሩ፣ ወአስክ ለህጁማት ናይለ አትራክ ለመንቀሰለ ምን ታከ ለትመጽእ ዐለት እሊ ኩሉ እግል ለአብጥር ቀድረ። ወምኑ ጠብዓን ህቱ ሞዝንገር ነፍሱ ቱ ጠብዓን ክመ ሰምዐከ ወክመ ርኢከ። መዕናሀ ለዐድ እሊ ኩሉ ምን አሕባሽ ጀላብ ፈሪህ ወምን አሕባሽ እኪት ጀላብ ረአይቱ፣ መዕናሀ ሕማየት ናይኩም ለሐዜ ለቤላ እግል ጥልያን ሞዝንገር ቱ። ወእለ ሸክወት እለ ህዬ ምን ወዝንገር ኢመጸት፣ ምነ ሸዐብ ናይ ከረን መጸት። ወብታሊ ንዳል ናይ ሸዐብ ኤሪትርየ ዮም ኢኮን ማሌ፣ ምን እሊ ዘመን እሊ እግል ቲበል ትቀድር፣ ያኒ ሰበብ ገብአው እግለ ተክዊን ናይ ኤሪትርየ ነፍሱ ያኒ። ነዓም። ሐቆ ዲበ አርበዒናት ጠብዐን ወዲብ እሊ ርኢካሁ፣ ክመ ብዕዳም እግል ጥልያን ለትሓረበው ሀለው፣ ከረኑ ለነቢ በኺት ለቤለው ሐር ለውላዱ ለአከስተነው፣ እድሪስ ወአድም ምን ነፍስ መንጠቀት ፋነ ጋይሳም ቶም። ወሐር ህቱ ዲበ ጄሽ ናይ ባቲ ሐጎስ ክም ተሓበረ፣ እሊ ሐልቶ ዐመቶም ዲበ ምስዮን ናይ ካቶሊክ አብጸሐቱ፣ ዲበ ከሰነው፣ ወኑርነቢ በኺት ሄኒ፣ ምራረ ዲቡ ከም ነፊራም እንደ ጸብጠ፣ ጠብዐን ትመረደ ዲብ ጥልያን ወምና፣ ዲብ ጄሽ ናይ ባቲ ሐጎስ አተ ወዲበ መዕረከት ናይ ሐላይ ለባቲ ሐጎስ ሞተ ዲበ ሻረከ። ምነ እብ ምነ ሰብ ከረን ከም ነፈር ዐለው ምስሉ፣ እሊ በሐስ ለልሐዜ ሸይ ቱ። ላኪን አሸይ አልሙአከድ ምነ ክታባት ለአዘ ትዝር ለህሌት ኑርነቢ ናደላ ምስል ባቲ ሐጎስ ሓረባ፣ ወባቲ ሐጎስ ክም ሞተ ዲብ ሐላይ ገርብ ሰገነይቲ፣ ያኒ እትጃህ ምድር ሳወ ጌሳ ወምኑ ትግራይ አተው ወምነ ለዘመን ለህይ ጠብዐን እናስ ባደ ህለ ክቱብ በኒ ኢኮን ምስሉ ለጌሰው ከማን ለሰንጋል ወእግል ባቲ ሐጎስ ለቀውደ ዐለ ለዴሽ ሐወ ተሀዘመ ዲበ መዕረከት ናይ ሐላይ ወባቲ ሐጎስ ሐወ ሞተ ምኖም ትግራይ አተው። ወለበደው ምኖም ወገበይ ለሞተው ወመሲሮም እሙር ያለ ኦሮ ምኖም ኑርነቢ በኺት ቱ። ጀሚል። ምን እሊ በገ ታሪክ ረዪም ቱ ሰኒ ለናይ ከረን። ሐቆ ራብጠት መጸት፣ ወምን ራብጠት ተአምር፣ ወአወል ሽሂድ ዲብ ኤሪትርያ። አነ ክታብ ጀዲድ ብዬ ህሌኮ፣ العمل الفدائي في كرن وعملية أجيب ومحمود كدان نموذج ልብል። እንሻለ ዲብለን ክልኤ ዮም አዜ ተቅሪበን ማሌ ዴ ረፍዐኮ ምኑ ብለና። አዜ እግል ተስሒሕ እንሻለ እግል ኢጊስ ቱ ወምኑ እሊ ዲቡ ዛክሮ ህሌኮ አነ አወል ሽሂድ ዲብ ኤሪትርያ ዐብደልቃድር ከቢሬ ልትበህል፣ ላኪን አወል ሽሂድ መሕሙድ ዑስማን ሼክ ሐሰበለ ልቡሉ ህቱ ቱ። ቀብሩ ስለዚ ደዓረ ህለ። استشهد في فبراير 29። መሕሙድ መን ቤልከ? መሕሙድ ሼክ ዑስማን ሐሰበለ። ሼክ፣ አይወ። እሊ ቀብሩ ዲብ ደዓረ ህለ፣ ወአነ እንዴ አህተመምኮ፣ እንዴ ሐዜኮ ለቀብሩ ልትረከባ ወሰወረው እግሌ ወሀለ ምስልዬ። ሰነት ከም አስተሽሀደ? ህቱ ሰነት 48፣ 48። ለአኑ ከቢረ ሐቆሁ ሰነት ወሸህር ወ20 ዮም አስተሽሀደ ከቢሬ። ጀሚል። ብታሊ ተቅሊል ምነ አው ከማን ከቢሬ ኢኮን። እግል ከቢሬ ምነ እሊሁ እንዴ ይገብእ ሐቂቀት። زعيم ዐቢ ورئيس رابطة إسلامية ወክነ። ወላኪን አወል ሽሂድ ሕነ ሀብናህ፣ ያኒ፣ እሊ ሁወ መሕሙድ ዑስማን ሐሰበላ፣ መሕሙድ ሼክ ዑስማን ሐሰበላ፣ አቡሁ ምን ሰብ ሕርጊጎ ቱ፣ ወአወል ሙሽርፍ ተዕሊም ለዐለ ዲብ ዘመን ጥልያን ወሐር ዘመን እንግሊዝ፣ አቡሁ እሊ ወልዱ ቱ። አሼክ ዑስማን ሐሰበለ ዲብ ከረን ክልኦት ዑስማን ሐሰበለ ብነ። ሽወየ፣ ያኒ፣ ኡስታዝ ዑስማን ለልቡሉ ምን ሀበረ ዐለ፣ ወዑስማን ሐሰበለ ምን ሕርጊጎ። ለእሊ መዐልም ዑስማን ለልቡሉ ምን ሀበሮ ቱ፣ መዐልም ናይ ሉቀ ዐረብየ ዐለ፣ አዝሀር ክሩጅ ቱ። ወእሊ ዑስማን ሐሰበለ ክሪጅ አዝሀር ቱ በርዱ፣ ወሙሽርፍ ተዕሊም ዐለ፣ ወምን ድምን አልሙደርሲን ዲብ መድረሰ ካሰ አቡየ ድሩስ ቱ፣ ያኒ ዋልጄ አነ ሸክስየን። ፈበቀ አልመዲነ መዕሩፈ ብንዳል። ማፊ መዲነ ዮም። ወለ ናይ ፈትረት ናይ ስቲናት እምትዳድ ናይ ንዳል ናይ አርብዒናት ወቀደሙ ለዐለ ወቀደሙ ለዐላት። ነዓም፣ ነዓም፣ ነዓም። ፈዲብለ ፈትረት ናይ ስቲናት ለዐለው አብጣል ናይለ ፈትረት ለሃ ይምክን እግል ንዝከር ምኖም። ወምን ድን ጠብዓን ሼክ መራነት ከማን ምን ድምን ለመጅሙዐት ቱ። መራነት ሬካ፣ መራነት ምነ አዳም ለስቲናት ዲበ ንዳል ምስለ ብዳየቱ፣ ያኒ እግል ቲበል ትቀድር ወለ ኢልትሓበርመ እንዲኮን፣ ያኒ ህቱ ወመለሀዩ እድሪስ አደም ለሙዲር ናይለ መዕሀድ ለዐለ፣ ሉቀት አምሐረ እንደ አበው፣ ወመዳርስ፣ ያኒ መዳርስ ህዬ መዳርስ እስትዕማር ቱ እንዴ ቤለው፣ መዕሀድ ሐቆ ተአሰሰ ሰነት 62 ምነ መዳርስ ለመጸው ቶም። አዳም ቀደሞም ናድል ዐለ፣ ብዙሓም ዐለው፣ ጀማዐት ሐረከት ዐለው፣ መሐመድ ዐሊ፣ እሊ አልኡስታዝ መሐመድ አደም መሐመድ ዐሊ መለኪ፣ ወአደም ግዱፍ፣ ወስሌማን መሪር፣ ወአሼክ አልሙናድል መሐመድ ያሲን ብላተ መሐመድ ኑር፣ መሽሁር፣ ረጅል ማዕሩፍ። ተቅሪበን፣ ያኒ፣ ሐረከት ዲበ ቃእድ ዐለ እተ ብቀደም ለመስጊድ እንደ ፈግረ ለትሃገ ብሶት ዓሊ ቤለው፣ وما يخاف من المخابرات ولا يخاف من ال CID። ወስጅን፣ ከም መደት ስጅን አተ። ወብልሙናሰበ ብላተ፣ እሊ መን ቴልከ፣ እሊ አቡነ እሊ መሐመድ ያሲን ብላተ መሐመድ ኑር፣ ለከልየት ለእሊ ቀውደ ለዐለ፣ ለሐመድ ዐሊ መለኪን ቀውደ ለዐለ፣ አደም መሐመድ ዐሊ መለኪን ቀውደ ለዐለ፣ وكان يهرب الأسلحة من أديس أبابا፣ ወእለ ዐለ ዲበ ለሐመድ ሰዒድ ብርሓቱ المرحوم الشهيد፣ ወድራጎን ሀይለ መለኮት ወድ ወልዱ ግብረአስ ወልደንከኤል፣ ለናይ ሀዘጋ፣ ለናይ ጸዓዘጋ፣ ወእሎም ኩሎም፣ ያኒ፣ يوم من الأيام ለከልየት ሐወ ትከሸፈት፣ አስመረ አምጸው እግል ድራጎን፣ ወምን አስመረ ከረን አምጸው። ድራጎን كان شهرين في بيت الشيخ محمد ياسين بلات محمد نور وزوجته الخالة زينب يونس. هذه المرأة هي كانت، يعني، ناضلت نضال كبير، وكانت، يعني، كل من أكل وشرب وكل شيء تقدم للمناضل دراغون. ወያኒ፣ ወክልመት እንዴ ኢተፈግር፣ ያኒ፣ ወነፈር ዲበ ቤት ዛቱ ጋሸ ክም ሀለ ለአምሮ ለውላድ المناضل መሐመድ ያሲን፣ ወላኪን ነፈር ሐተ እንዴ ኢለአምር ምን ከረን፣ አወለን እግሉ አፍገረው፣ ወሐር المناضل መሐመድ ዐሊ መለኪን አፍገረው፣ ወክመ ርኢከ፣ طبعا تواصل النضال وتواصل الاعتقال፣ አስክ ስሌማን ሙሰ ሓጅ ወሕሴን ወመሕሙድ አሕመድ ዐሊ ጀንጀር፣ ጀንጀር። ወዐብደላ ዐሊ መሐመድ ሳልሕ። መሐመድ ሳልሕ ሹም፣ ያኒ። መሐመድ ሳልሕ ሹም ወችኪኒ ወሳልሕ ጅምጃም ወኩለ ወዐብደላ ሰዒድ ዕላጅ ወዶክቶር ዐብደላ ዐሊ ጃምዕ ወኩሎም፣ ያኒ፣ ዐደድ አለቡን ሸባብ መዳርስ እንደ ሐድገ ኩሉ፣ ወመሕሙድ ክዳን واحد من الناس ال 62፣ ያኒ፣ ምነ ዐድ ፈግረ ወከረን ቦሊስ ሐወትነዐዮም ወትካረፈዮም። እሊ ጂል እሊ طبعا ንኡሽ ቱ መራነት፣ يعني الناس اختلفت في تاريخ ميلاده ما بين الأربعينات، 44، 45، ولكن كثير من الأخوة ለለአሙሩ ቤለው እናስ እሊ ገድም እተ እሊ ዲበ ምን ما بين 48 و50 ዲበ ሕሰቡ ታሪክ ሚላዱ ንኡሽ ቤለው። ጀሚል። ላኪን አነ ምስል ሼኬ ለዐለው ሙደርሼ ለዐለ ናይ ፈቂህ፣ አሼክ መሐመድ፣ አሼክ እድሪስ አደም፣ ሕነ ውህቱ ምስል ፈገርነ ቤለ። ምነ መዳርስ ናይ ኢትዮጵየ ሰነት 62 ኸላስ ገድም እሊነ ረፍዐነ፣ ወ63፣ 62 كانوا أسسوا ለመዕሀድ ናይ ከረን እግሉ እሱሳም ዐለው፣ وعلى رأسهم طبعا قاضي موسى، قاضي موسى آدم عمران، المناضل الكبير المعروف ورئيس اللجنة سكرتير المجلس البرلماني الإثيوبي الإريتري، كم على عددهم يمر 21 على 19 على 17 يمرني، لكن المجموعة البرلمانية وأكبر معارض للملك، يعني أسسي ለመዕሀድ እሊ من أهل الخير، ساهموا فيه كثيرين، يعني ብዙሓም ቶም ሳህመው ምን ባሕቤሽ ነትሪካ አስክ አህል አልኼር ዲብ ከረን ዐለው፣ ወእሊ መዕሀድ ዲብ እንደርስ አብተዴት ለቅሰት። አብተዴት ዝያደ ለቅሰት። ወአነ እብል፣ አነ እዜ እበ ምስል ወልዱ እግል መራነት ንትሃጌ፣ አልኡስታዝ ዐብደረሕማን መሐመድ መራነት ንሱር፣ ያዕኒ፣ ወዲመ ልብልወ ለአዳም ለእግል መራነት ለአምሮ፣ አልቃዲ አቡበከር ዐብደላ፣ አልቃዲ አቡበከር ሳልሕ ዐብደላ፣ كان متأثر بشدة لأنه والد القاضي أبو بكر، ቃዲ አቡበከር፣ ያኒ ቃዲ አቡበከር ልትአመር ዲብ ከረን፣ ዲብ ጀንገሬን ወእትጃሃት ዐንሰበ ወዶል በጽሐው ለሙናድሊን ለሑዳም፣ ለሑዳም ዶል ሰብዕ ወስስ ነፈር ዐለው። መሐመድ እድሪስ ሓጅ፣ መሐመድ እድሪስ ሓጅ አብሪሸት ወመሐመድ ዐሊ እድሪስ አብርጄለ። እሊ ዲበ ቅሰስ ለአብርጄለ ለተሃገ ዲቡ፣ ለቅሰቱ እንደ ዳግም ዲብ አዳል ሀለ መንሹረ ከም ተቅሪበን ሐለቃት ከቲረ። አዜ ሐሴን አነ ፎቅ 30 ዐለ። ወዲቡ ርኤከ ሌከ ለአሽያእ አልማ መክቱበ ፊ ኩቱብ አታሪክ እግለ ዘክረ። ያኒ ከፎ ክም በጽሐው፣ አሸዲረ ዲበ ተለፎናት ክም ባተከው፣ ወሐር ከረን አስለሐቶም እንደ ሐብዐው ከረን አተው፣ ቀናብል ለከፈው፣ አወል ዐመልየ ዲበ ክታብ ለከቱበ ሌኮነ፣ አወል ዐመልየ ፍዳእየ ፊ ዳክል ከረን እሎም ሰለስ ናስ ወደው፣ መሐመድ እድሪስ ሓጅ ወልሙናድል ዑመር እዛዝ ወልሙናድል አብርጄላ። ጀሚል። ወሙ ወዴኩም ዲብ ቤለው፣ ጠብዐን እተ እምርት ተ ለቅሰት እለ ብንስበ እግል ከዘ ከዓድል ንኡሽ እንተ እሊ ትወድየ፣ ላኪን ሕናመ በድግም ናይለ እማት ወናይለ ሐንቶታት ወናይለ አበው ወሐው ለዐባይ ምነ አመርናሀ ዲበ አካን ሮሽ አንግሪባ ቱ ቀናብል ለክፈው ወክእና ወልብሎ፣ ያኒ፣ ናይ ከዳሚት ዐለት ወለት፣ ያኒ፣ ዲብ ዐሻኒኖ ሙፈትሽ ናይ ከረን ለዐለ፣ እግለ መዕናሀ ዘብጠት ወጥበት ቀረጃ መለ ቦሊስ ዲብ ሮሻን ለዐለው፣ ሮሻን ሪበ ልግበእ ዲብ ገሌ ሐቴ ኢገአውኒ ልትበህል። እለ አውቃት እለ ቶም መንጠቀት ጀንገሬን ለበጽሐወ አክበር ለሙሳንድ ናዮም ለዐለ አቡሁ እግል ቃዲ አቡበከር ቱ። ራጅል ካን ዐንዱ፣ ለዐለ እግሉ ከልወት ናይ ቁርአን ዐለት እግሉ፣ ወእሊ ተእሲር እሊ ምነ አብ ዲበ ወልሐልፈ፣ ወቶም ኩሎም ሸባብ አራበጠ አልእስላሚየ ቶም፣ ማ ተንሰ። አዜ እቱ አነ እሊ ቃዲ አቡበከር መረ አቡሁ ሩሕ ዐለ እግል መራነት። ዓዳሁ በቃ፣ ሄከ። ዓዳሁ እሊ፣ ለሕማም ናይለ ወጠን ወለፍቲ እግለ ወጠን ወፍቲ ክድመት ኤሪትርያ፣ ኩሎም ለሸባብ ለዮም ለአያማት ለይህሩር ጀላብ ዐለ እግሎም ዲበ እብ ቀስብ እንደ ጫውጨ ጀላብ ነስአ ኤሪትርያ ሀይለስላሴ፣ ኩሉ ለአዳም ጠብዐን እለ ዐለ እግሉ፣ ዘዐል ዐለ እግሉ ወቀደብ ዐለ እግሉ ዲበ መልክ። አይወ። ወላኪን ቃዲ አቡበከር ብዙሕ ዶር ተልሀ ዲብ እሊ፣ ወማ ተንሰ ቃዲ አቡበከር ለዘዒሙ ወለናስ ለዲቡ ልተንከብ ቃዲ ሙሳ አደም ዑምራን፣ ዐዱ በርለማን ለተላተ ደውራት ሰለስ መደት ለእንትኻባት ለገብአ ዲበ፣ አልቃዲ ሙሳ አደም ዑምራን ዲብ ሰልሲተን ዐዱ በርለማን ወረኢስ አለጅነ አልበርለማንየ ናይ አልፍድራልየ ማ ቤን ኢትዮጵያ ወኤሪትርያ አው ስክርቴርሃ ለዐለ እናስ ቱ፣ ያኒ መምኑዕ ምን አሰፈር፣ ምን መዓሽ አተው፣ ምን አካን ዲብ አካን እንደ ለአኩፉ መዓሽ አተው አኺረን፣ ወላኪን ምን ከረን ክም ኢፈግር ወለ እንደ ሐመ ከማን እዝን እንደ ነስአ ክም ሳፍር ገብአ። ጀሚል። ወእበ ለአምር ረአስ ገዘ ሐጅ ወዑምረት እንደ ኢገይስ፣ ያኒ 104 ሰነ ክም ገብአ፣ ተሕሪር ኤሪትርያ፣ ሐቆ ተሕሪር ኤሪትርያ ብሰነት ወለ ሰነቴን ትወፋ። ተናስክ። አልሐምዱሊላህ፣ ወፊር ለህ። እለ መድረሰት ምነ ተኸረጀ መራነት፣ ያኒ። መራነት ለመድረሰት፣ መድረሰ ወጠንየ በሕተ፣ ወብታሊ፣ ምን እለ መድረሰት ለለትኸረጀ አኪድ፣ ዲብ ንዳሉ ልግበእ ወዲብ ተሐርካቱ ኩሉ እብ ሸጃዐት ቱ ለአካይዱ ለዐለ። ወሰበት እሊ ቱ ከማን እዕትቃላት ምን ኢትዮጵያ እስክ ሐቆ ተሕሪር ዋሰለ ዲቡ። ወባሁ ለባድ ህለ። ጠይብ፣ እስኪ፣ ኡስታዝነ፣ አድዋር ናይ መዓህድመ ዐለ ዲብ እሊ፣ ያኒ መሰለን፣ ከረን ረኤከ ምን ገብእ፣ ዲበ ወቅት ለሀ፣ ወዘይ ኢኮን፣ ዲበ ወቅት ለሀ፣ 99 ፊልምየ ያኒ 100% ይቤነ ምን ገብእ እስክ 95% ሙስሊሚን ቶም፣ ወብታሊ መዓህድ ዲንያት። ፈዶር ናይለ መዓህድ ጠብዓን፣ እስክ በእክትሳር እግሉ ማ ዐለ ዲበ ሸባብ ወጠንየት እግል ሊደ እግል ለአቲ ዲበ ነፍሶም ወለ ተሐሩካት እሊ ወለ ነሻጦም ሀለ መዓህድ አድዋር ዐለ እግሉ ወለ ፈቀጥ ዲበ እሙር ዲኑቱ ለመዓህድ ለዐለ ዲብ ደዕወቱ ወዲብ ድራሰት? እሊ ወላሂ፣ እሊ ሱኣል ሄከ ሱኣል፣ እሊ ሱኣል ሰኒ ምህም ቱ። ላኪን አነ ዶል እርኤ መሰለን አዜ እብ ምን ቀይስ፣ ከፎ ንቀይስ? ለአዳም ለሰውረት ምስለ ብዳየታ፣ እሊ ሰብ ለሙደርሲን ለዐለ ዲበ መዓህድ ኩሉ ለሰውረት ከድም ክም ዐለ ወዲበ ተእሲስ ዐቢ ዶር ክም ተለው እለ ሸክ አለበ። ላኪን ሐቆሁ ወለ ዲብ መዓህድመ ለይዐለ ጠብዓን ኩሉ አዳም እሊ ሙናድሊን ለገብአ፣ አነ አዜ ምነ አዳም አምር ያኒ ከም ነፈር ቶም፣ ላኪን እተ መዓህድ ለይዐለው ከማን ብዙሓም ቶም እሊ ንዳል ለቆደው። መሰለን፣ አዳም መዳርስ ናይ ሕኩመት ደርስ ለዐለ እብራሂም ዐሊ ኑር፣ መዳርስ ናይ ሕኩመት ደርስ ለዐለ አሸሂድ ዐብዱ መሕሙዳይ፣ መዳርስ ናይ ሕኩመት ደርስ ለዐለ አሸሂድ ሐሰን ባሽሜል፣ አልሙናድል አልከቢር ዑመር ጸዕዱይ፣ አልሙናድል አልከቢር እድሪስ እብራሂም ቁሬሽ፣ አቡ አሸሂድ ጅኪኒ፣ واحد من طلاب المعهد قال هو كان الشهيد إدريس عثمان إيلوس، شهيد، عضو هيئة أركان جيش التحرير الإريتري لجبهة التحرير، وعضو هيئة الأركان مع الشهيد عبد القادر رمضان والشهيد والمناضل حسين خليفة وغيره وغيره، استشهد في 78 في شهر 6، أعتقد 78 شهر 6 في بارنتو. ده الطالب معهد الوحيد اللي أنا سمعت به. ولكن ما نقدر نفقر ينقدر من ميتات من كل ናይ መዕሀድ ለዐለ፣ ያኒ ለአዳም ሀውየቱ ዲበ እግል ለሓፍዝ ወአዳም፣ መዕናህ አምሐረ ክም ኢኮን ወአምሐረ እግል ልርፈድ ክም ቡ ወአዳም፣ መዕናህ፣ እግለ ንዳል እግል ልስነዱ ክም ቡ ወለቀድረ ህዬ ኖሱ እንዴ ጌሰ እግል ናድል እለ መርከዝ ወእለ መራክዝ ናይ መዕሀድ ክም ዐለ ሸክ አለቡን፣ ያኒ። ወሐር ለመዓህድ ለብዕድ ኩሉ ለሰውረት ሐቆ ደቀበት ወሰውረት ሐቆ ትቀደመት ሐቆሁ ተአሰሰ ለመዓህድ ለብዕድ። ለሽቁል ኩሉ ምነ ዐባይ ለተ ራብጠት ለዐለው ወዲበ በርለማን ለዐለው ዲበ መዕሀድ ዐለ፣ ወካርጅ አልመዕሀድ ምን በረ ለመዕሀድ ለዐለው ህዬ መረ ብዙሓም ቶም። ለዐመል ለቀውዱ ለዐለው ወልትጸበጦ ለዐለው ወስጅን ለዐለው ብዙሓም ቶም። ብዙሓም ቶም። ላኪን፣ ያኒ፣ ተቅሪበን ሐቆ ትቀወ ለንዳል ወለሰውረት መረ እሊ ገብአት፣ ወምስሉመ እንሽቃቅ መተው ክለ ፈረዕ ገብአት ለጀብሀ ለሰውረት ለወቀት ለህይ ለመዓህድ መግሊ አወል መረ 71 መዕሀድ አስሓብ አልየሚን ወሐቆሁ ተላለ ለመዓህድ ለብዕድ አድያእ ምን ገብእ ወለመዕሀድ ያ ረቢ፣ አልሙሂም እለ እድሪስ ሰዕደለ ለወደዩ፣ ሼክ እድሪስ ሰዕደለ ወለለ ዲብ ሐሸለ ለዐለ ወኩለ ለመዓህድ እለ ሐቆሁ ለመጸት ለሰውረት ከላስ በገሰት ወትቀዌት። ፈእንተ ተቅደር ተቁል ለሸዐብ ናይ ኤሪትርየ ኩሉ ምን በዲር ፋዝዕ ቱ። አይ፣ ፋዝዕ ዐለ። ፋዝዕ ዐለ። መድረሰት ደርሰ ልግባእ፣ ዲበ መድረሰት ጥልያን ለደርሰ ልግባእ፣ መድረሰት ኩሉ። ሕኩመት ናይ ኢትዮጵያ፣ ዲብ መድረሰት ካቶሊክ ለደርስ ለዐለ፣ አስክ መዳርስ ለካቶሊክ ለደርሰ ለዐለው። ለወጠንየት ዲበ አድማዮም ተ ለዐለ። አይወ፣ ናም። እላ ፈለመዐሀድ ዲቡ፣ በስ ለመዐሀድ ዲቡ ለረአሰትለ አልገሪበ ለአነ አምርኮ ለከላየ ነሻጥ አረአሰ ብታዐተ ለረአሰተ ወለረአሰ ዲበ መዐሀድ ገብአ ተቅሪበን በዐድ ሐቆ ከረ ዐሊ ሐመድ ሳልሕ ወስሌማን ሙሰ ሓጅ ወብዙሓም ያኒ ለሽቁል ለወዱ ዐለው። ተቅሪበን 65፣ 66፣ 67፣ ከእብራሂም ገሌዋይ፣ እብራሂም መሐመድ አደም ገሌዋይ ለትዘከሮም አነ፣ ወንሕነ ነኣይሽ እንደ ህሌና፣ መልህያም አባይትነ ለዐለው ስጅን ለአተው፣ ሐሁ እግል ችኪኒ፣ ስሌማን እብራሂም ሐመድ ሰዒድ፣ ወመሕሙድ ያጎት፣ ወእድሪስ ሽከር፣ ወእሎም ኩሎም ለ65፣ 66፣ 67 ለትከሸፈው ስጅን ዲቡ ለትለከፈ፣ ለትደግደገ፣ ወዕምሩ ዲብ ስጅን ለአብዳ፣ ምን ድምኖም መሕሙድ፣ ምን ድምኖም ስዒድ ሻዊሽ፣ አነ እትዘከር ግዋሬነ ዐለ። ጀሚል። ሰነት 66 ቱ፣ ያኒ ምን ዐድ ለፈግረ ነሃይ ሱዳን ጌስ ሐቆ ከም መረት ማ ሐሰል ሸህሬን ተላተ ኢለሐልፍ ምን እንደ መጸው ቦሊስ ምን ቤት እንደ ኢነስኡ፣ ያኒ ናስ። ጀሚል። ወዛ እሊ አሕመድ ሰዒድ ባሪህ፣ አሕመድ ሰዒድ ናውድ ዛክሩ ፊ ክታቡ። እዞም ለመዓህድ ጠብዓን ዐቢ ዶር ተልሀ ከማን እግል ኒበል እንቀድር፣ ካሰተን ዲበ አልሕፋዝ ዐለ አልሀውየ ቤልከ ኑቅጠት ዐባይ ዘከርከ። ያኒ ለመዓህድ ያኒ ዲብ እሊ ዶር እሊ ተልሀ፣ ወብታሊ ከማን ርኤከ ምን ገብእ ሸዕብየት ሐቆ አቴት ዲብ ምዱን፣ አወል ሸይ በስ እበ ሙደርሲንነ መዓህድ እቦም አስተብዴት። ለአን ሙደርሲንነ መዓህድ ዲበ ሀውየት ናይ ሸዐብ ኤረትርየ ለሙስሊም እስሌማይ ዲብ መረ ሕፋዝ እግል ሊዴ ቱ። ወእለ ጠብዓን ሸዕብየት ሆነ ምስል ተጅርበትነ ምስለ ሙተደይን፣ አዳም ሙተደይን ረኤት ምን ገብእ፣ ያኒ ለገሮበተ ገሌ ገብእ፣ ወብታሊ ሙተደይኒን ኩሎም ነስአቶም ወለ ህውየት አው ከሆነ ሰቃፈት ናይ ሸዐብ ኤረትርየ እግል ተአብዶ፣ ካሰተን ሰቃፈት ናይለ ሙስሊሚን። አዜ ኡስታዝና ወድ አልከሊፈ፣ እሊ አወላይ ክፋል ዲብ እለ እግል ንከልስ እተ ካልኣይ ክፋል ሙባሸረተን ዲበ ቅሰት ናይ ሼክና መሐመድ መራነት ዲበ እግል ንእቴ ቱ። ሓይሳም መተንሴትና ምስል ካትብ ዐብደልፈታሕ ወድ አልከሊፈ እንወዴ ለህሌነ ሙቃበለት፣ ህተ ህዬ ብክሱስ ርዋየት አው ቅሰት ናይ ሼክ መሐመድ መራነት እንወዴ ለህሌነ። አወላይ ክፋል ዲበ ለክሉሳም ህሌነ፣ ካልኣይ ክፋል እግል ነተላሌ ቱ። ከምስላ ወልብዬ አከይ አደቡ። ርሑ ሰልም ግል አዳም ወዳም ረሕመት አለቡ። ርዝቃ ረፉ ልጃም ፍትሐ ምን ልጃምኪ ወግል ልንበር እብ ሰላም ርሳዐኒ ቴለኒ። ላለየ ላለ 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 ላለየ ላለየ ርሳዐኒ ቴለኒ። ላለየ ላለ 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 ላለየ ላለየ ርሳዐኒ ቴለኒ። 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 ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እትለን ቅሩብ ሳምኖታት ፋዬሕ ሐርብ እግል ልትአንበት ክም ቀድር ለለርአይ ሻይር ክም ሀለ፣ ዔማታት ኤሪሳት ምን ዳክል ኤረትርያ ሐበረው። እብ ጀህት ቅዋት ድፋዕ ኤረትርያ፣ ኩሉ እግል ሐርብ ለልትጠለብ መዳሊት ታምም ክም ሀለ እንዴ ሐበረው ለዔማታት፣ ሕኩመት ፌደራል ኢትዮጵያ ወቅዋት አቃሊም አምሐረ ወዐፋርመ እብ ጀህቶም፣ ምኖም ለልትጠለብ መዳሊት ሙማም ክም ህለው ለትረከበት ሐብሬ ተአፍህም። እብ ጀህት ራመ ወባድሜ እተ ሐልፋየ ሰነብት ለገብአ ሐርብ፣ ቅዋት ትግራይ ክም አንበተዉ እንዴ አከደው ለዔማታት፣ ቅዋት ትግራይ ምን አርበዕ እንክር ህጁም ዋሴዕ እግል ልምጽኡ ክም ቀድር ልትሀደግ ሀላ። እት ትግራይ ፍሩድ ለሀላ መነዕ ኢርሃኒ ወአብጠሮት ዐዳወት እንሳንየትመ ለገብአ ልግበእ ሕሉል ኢትረከበ ምነ ትብል ለዐለት ሕኩመት አቅሊም ትግራይ፣ እለ ዛሂረት ሐቆ ኢተሐሰነት፣ ብዕድ ሕርያን እግል ንንሰእ እግል ንትቀሰብ ቱ እንዴ ትብል እት ተሐዝር ጸንሐት ተ። ሐሽም ሸዕብየት ወኩሎም ለቅባል ቅዋት ትግራይ እት ሐርብ ለልትሸመሞ አቶብይን፣ ተሕዚራት ቅዋት ትግራይ እት ፍዕል እግል ልተርጅሞ ልታከው ክም ዐለው እንዴ ሐበረው ለዔማታት፣ ቅዋት ትግራይ አስክ ኤረትርያ ህጁም እግል ለአንብት ልታከው ለዐለው ኩሎም ጀሃት፣ አስክ ትግራይ ለአተጀሀ ሐምላት ዐስከርየት እግል ለአንብቶ ምራዶም ታምም እሎም ክም ሀለ ለዔማታት ወደሐው። መክተብ ስያሰት ሐሽም ሸዕብየት እተ ሐልፈ ወርሕ ማርስ፣ አስክ ከዋድሩ ለነሽረየ ወሲቀት ዳክልየት፣ እት ኢትዮጵያ ሐዲስ ሐርብ እግል ለትአንበት እሹር ክም ዐለ ለልትፈቀድ ቱ። ፈረንሳ ለመርከዞም ሰሐፊይን በለ ሕዱድ ሰነት 2022 ተቅሪሮም፣ ለእብ ሸዕብየት ትትሐከም ለህሌት ኤረትርያ አዜመ እት ሕር ሰሓፈት ለገብአ ልግበእ ተቅዪር እንዴ ኢተርኤ፣ እበ እኪታት አተላሌ ክም ህሌት፣ ወምስለ ደንጎበ ለህለየ ድወል ክም ትረተበት ሕቡራም ህለው። እት ሰነት 2021፣ ምነ 180 ደውለት እት ደንጎበ እት ደረጀት 180 ግራ ወለ ሐቴ ደውለት ለአለበ ርትብት ለዐለት ኤረትርያ፣ ዮም ዓመት ሽማል ኮርያ እንዴ ሐልፈት፣ እት ደረጀት 179 ርትብት ክም ህሌት ተአመረ። ናይ ሰነት ተቅሪር ሰሐፊይን በለ ሕዱድ እግል ኤረትርያ ሃይበ ለህለ ደረጀት፣ ለእግል ኤረትርያ ሓክም ለህለ ሐሽም እት ሕር ሰሓፈት ወደመሮት ብንየት ተሕትየት ሕር ሰሓፈት አክል ከድም ክም ሀለ ለረአየ ቱ። ሐሽም ሸዕብየት ዐስሮታት ሰሐፊይን እምበል ለገበት ትግበእ ሸክወት ወመሓከማት እግል ዝያድ 20 ሰነት እንዴ ሰጅነዮም ለዐዝቦም ክም ሀላ፣ እሊ ህዬ እት ሕር ሰሓፈት ለህሌት እሉ አከይ ጽብጠት ለልአክድ ክምቱ፣ ከረ አምነስቲ ኢንተርናሽናል፣ እድንያይት ሕፍዘት ሕቁቅ ልእንሳን፣ ሰሐፊይን በለ ሕዱድ፣ ልጅነት ደሐን ሰሐፊይን ወብዕዳም መሓብር ዐለም፣ ክል ሰነት እተ ነሹር ተቅሪር ሸዕብየት፣ ምስለ እት ደመሮት ሕር ሰሓፈት ለሸቁ አንዝመት ዐለም እንዴ ሰምወ ጸንሐም ቶም። እብ መናሰበት ናይላት ዮም 3 ማዮ እንዴ ትዘከረት ለዋለት ድንያይት አመል ሕር ሰሓፈት፣ ብዝሓም መትጻገት ሕቁቅ ልእንሳን እብ ፍንቲት እግል ሕር ሰሓፈት ወሕቁቅ ሰሐፊይን ለልትጻገገ መሓብር ሐሽም ሸዕብየት፣ ሳጅኖም ለሀለ ሰሐፊይን እግል ልትጠለቆ ወማንዐ ለሀለ ሕር ሰሓፈት እግል ልስመሕ ረሳይል ልልእኮ ክም አስመነው ልትአመር። ብርጣንያ ለስክ ርዋንዳ ለተቀብል አወለይት መጅሙዐት እንዴ ቴለት ንዝምቶም ለህሌት ጤልበት ልጁእ ምን ብርጣንያ ስክ ርዋንዳ እግል ለአቅብሎ ለከስስ እትለ ሳምን ረስሚ እግል ተሐብሮም ክምተ ወዚረት ዳክልየት ብርጣንያ ሸርሐት። ብርጣንያ ምስል ርዋንዳ ሐዳስ እትፋቅየት ሐቆለ ፈርነመት፣ ገበይ አቅበሎቶም ናይለ ጤልበት ልጁእ ለትከስስ ወሲቀት እዱሊት ክም ህሌት እንዴ አሸረት ለወዚረት፣ ለሰልፍ እስክ ርዋንዳ እግል ለአቅብሎ ሕሱባም ለህለው ጤልበት ልጁእ ረስሚ እግል ለአቅብሎ ክምቶም አፍሀመት። ዐመልየት አቅበሎት ፈዓል እግል ትግበእ አውረሐት ክም ነሲ እንዴ ሐበረ፣ ቅስም ዳክልየት ብርጣንያ፣ ለዐመልየት እግል ትትአኸር አው እግል ትብጠር እብ መትጻገት እግል ላጅኢን ላተን መአሰሳት ሸክዋት ቀርብ ክም ሀላ ላኪን ኢሰትረት። ሕኩመት ብርጣንያ እሊ ክብድት መቃወመት ዐለም ሳድፉ ለህሌት በርናምጅ እግል ትሽጠቡ ክም ኢኮን፣ እግለ ጤልበት ልጁእ ምን ብርጣንያ እስክ ርዋንዳ ለለአበጽሐ ክጡጥ ጠየራን ዱሉይ ክም ሀላ ሸርሐት። እለ ሐዳስ እትፋቅየት አሳስ እንዴ ወዴት፣ ለትደቀበ ቀዋኒን ልጁእ እፍግሪት ለህሌት ሕኩመት ርኢስ ውዘራእ ቦሪስ ጆንሰን፣ ሰልፍ ለዲብ እለ ሰነት እስክ ብርጣንያ እብ ከናል እንግሊዝ ለአተው ጤልበት ልጁእ እቶም ርክዝት ክም ህሌት ልትአመር። ሕኩመት ብርጣንያ እለ አዜ እምብትቱ ለህሌት ሐዲስ በርናምጅ አንቀሶት ብዝሐ ላጅኢን ዐባይ ተረት ክምቡ ተአምን። እግለ ቅድየት ምን ቅሩብ ለታብዐ መትጻገት ሕቁቅ ላጅኢን ላተን መአሰሳት ላኪን፣ ብርጣንያ ጻብጠቱ ለህሌት በሰር ብዝሐ ላጅኢን ለለአውሕድ ክም ኢመስል ሐብራ። እላ ለሰላፋት ወርሕ አብሪል ለትበጽሐት እትፋቅየት ምን ተዕለነት፣ እብ ከናል እንግሊዝ ለልአቱ ላጅኢን እግል 20 አምዕል ምንመ አትካረመው፣ ምን ዮም 1 ማዮ እንዴ አንበተው ዐስሮታት ላጅኢን እንዴ ልትዐደው ክም ትረከበው፣ ወእብ ውሕዳት ቅዋት በሐር ብርጣንያ ልትጸበጦ ክም ህለው ልትአመር። ለእትፋቅየት ለትፈረመት እተ ሳምን፣ ጀሪደት ዘ ጋርድያን ምስላ እት አግዳም ክንት ብርጣንያ ለትጸበጠው ጤልበት ልጁእ መቃበለት ዋድየት ክም ዐለት፣ ለላጅኢን በደል ርዋንዳ ለአቃብሎ ሞት ክም ተሐይሶም ሻርሐም ዐለው። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።